ಶ್ರೀ ಚಂಡಿ ಅಷ್ಟೋತ್ತರ ಶತನಾಮಾವಳಿ. ಓಂ ಮಹೇಶ್ವರ್ಯೈ ನಮಃ. ಓಂ ಮಹಾದೇವ್ಯೈ ನಮಃ. ಓಂ ಜಯಂತ್ಯೈ ನಮಃ. ಓಂ ಸರ್ವಮಂಗಳಾಯೈ ನಮಃ. ಓಂ ಲಜ್ಜಾಯೈ ನಮಃ. ಓಂ ಭಗವತ್ಯೈ ನಮಃ. ಓಂ ವಂದ್ಯಾಯೈ ನಮಃ. ಓಂ ಭವಾನ್ಯೈ ನಮಃ. ಓಂ ಪಾಪನಾಶಿನ್ಯೈ ನಮಃ. ಓಂ ಚಂಡಿಕಾಯೈ ನಮಃ. ಓಂ ಕಾಳರಾತ್ರ್ಯೈ ನಮಃ. ಓಂ ಭದ್ರಕಾಳ್ಯೈ ನಮಃ. ಓಂ ಅಪರಾಜಿತಾಯೈ ನಮಃ. ಓಂ ಮಹಾವಿದ್ಯಾಯೈ ನಮಃ. ಓಂ ಮಹಾಮೇಧಾಯೈ ನಮಃ. ಓಂ ಮಹಾಮಾಯಾಯೈ ನಮಃ. ಓಂ ಮಹಾಬಲಾಯೈ ನಮಃ. ಓಂ ಕಾತ್ಯಾಯನ್ಯೈ ನಮಃ. ಓಂ ಜಯಾಯೈ ನಮಃ. ಓಂ ದುರ್ಗಾಯೈ ನಮಃ. ಓಂ ಮಂದಾರವನವಾಸಿನ್ಯೈ ನಮಃ. ಓಂ ಆರ್ಯಾಯೈ ನಮಃ. ಓಂ ಗಿರಿಸುತಾಯೈ ನಮಃ. ಓಂ ದಾತ್ರೇ ನಮಃ. ಓಂ ಮಹಿಷಾಸುರಘಾತಿನ್ಯೈ ನಮಃ. ಓಂ ಸಿದ್ಧಿಯೈ ನಮಃ. ಓಂ ಬುದ್ಧಿದಾಯೈ ನಮಃ. ಓಂ ನಿತ್ಯಾಯೈ ನಮಃ. ಓಂ ವರದಾಯೈ ನಮಃ. ಓಂ ವರವರ್ಣಿನ್ಯೈ ನಮಃ. ಓಂ ಅಂಬಿಕಾಯೈ ನಮಃ. ಓಂ ಸುಖದಾಯೈ ನಮಃ. ಓಂ ಸೌಮ್ಯಾಯೈ ನಮಃ. ಓಂ ಜಗನ್ಮಾತ್ರೇ ನಮಃ. ಓಂ ಶಿವಪ್ರಿಯಾಯೈ ನಮಃ. ಓಂ ಭಕ್ತಸಂತಾಪಸಂಹರ್ತ್ಯೈ ನಮಃ. ಓಂ ಸರ್ವಕಾಮಪ್ರಪೂರಿಣ್ಯೈ ನಮಃ. ಓಂ ಜಗತ್ಕರ್ತ್ಯೈ ನಮಃ. ಓಂ ಜಗದ್ಧಾತ್ರೇ ನಮಃ. ಓಂ ಜಗತ್ಪಾಲನತತ್ಪರಾಯೈ ನಮಃ. ಓಂ ಅವ್ಯಕ್ತಾಯೈ ನಮಃ. ಓಂ ವ್ಯಕ್ತರೂಪಾಯೈ ನಮಃ. ಓಂ ಭೀಮಾಯೈ ನಮಃ. ಓಂ ತ್ರಿಪುರಸುಂದರ್ಯೈ ನಮಃ. ಓಂ ಅಪರ್ಣಾಯೈ ನಮಃ. ಓಂ ಲಲಿತಾಯೈ ನಮಃ. ಓಂ ವಿದ್ಯಾಯೈ ನಮಃ. ಓಂ ಪೂರ್ಣಚಂದ್ರನಿಭಾನನಾಯೈ ನಮಃ. ಓಂ ಚಾಮುಂಡಾಯೈ ನಮಃ. ಓಂ ಚತುರಾಯೈ ನಮಃ. ಓಂ ಚಂದ್ರಾಯೈ ನಮಃ. ಓಂ ಗುಣತ್ರಯ ವಿಭಾಗಿನ್ಯೈ ನಮಃ. ಓಂ ಹೇರಂಬಜನನ್ಯೈ ನಮಃ. ಓಂ ಕಾಳ್ಯೈ ನಮಃ. ಓಂ ತ್ರಿಗುಣಾಯೈ ನಮಃ. ಓಂ ಯಶೋಧರಾಯೈ ನಮಃ. ಓಂ ಉಮಾಯೈ ನಮಃ. ಓಂ ಕಲಸಹಸ್ತಾಯೈ ನಮಃ. ಓಂ ದೈತ್ಯದರ್ಪನಿಘಾದಿವ್ಯೈ ನಮಃ. ಓಂ ಬುದ್ಧ್ಯೈ ನಮಃ. ಓಂ ಕಾಂತ್ಯೈ ನಮಃ. ಓಂ ಕ್ಷಮಾಯೈ ನಮಃ. ಓಂ ಶಾಂತ್ಯೈ ನಮಃ. ಓಂ ಪುಷ್ಟ್ಯೈ ನಮಃ. ಓಂ ತುಷ್ಟ್ಯೈ ನಮಃ. ಓಂ ಧೃತ್ಯೈ ನಮಃ. ಓಂ ಮತ್ಯೈ ನಮಃ. ಓಂ ವರಾಯುಧಧಗಾಯೈ ನಮಃ. ಓಂ ಧೀರಾಯೈ ನಮಃ. ಓಂ ಗೌರ್ಯೈ ನಮಃ. ಓಂ ಶಾಕಂಭರ್ಯೈ ನಮಃ. ಓಂ ಶಿವಾಯೈ ನಮಃ. ಓಂ ಅಷ್ಟಸಿದ್ಧಿಪ್ರದಾಯೈ ನಮಃ. ಓಂ ವಾಮಾಯೈ ನಮಃ. ಓಂ ಶಿವವಾಮಾಂಗವಾಸಿನ್ಯೈ ನಮಃ. ಓಂ ಧರ್ಮದಾಯೈ ನಮಃ. ಓಂ ಧನದಾಯೈ ನಮಃ. ಓಂ ಕಾಮದಾಯೈ ನಮಃ. ಓಂ ಮೋಕ್ಷದಾಯೈ ನಮಃ. ಓಂ ಅಪರಾಯೈ ನಮಃ. ಓಂ ಚಿತ್ಸ್ವರೂಪಾಯೈ ನಮಃ. ಓಂ ಚಿದಾನಂದಾಯೈ ನಮಃ. ಓಂ ಜಯಶ್ರಿಯೈ ನಮಃ. ಓಂ ಜಯದಾಯಿನ್ಯೈ ನಮಃ. ಓಂ ಸರ್ವಮಂಗಳಮಾಂಗಲ್ಯಾಯೈ ನಮಃ. ಓಂ ಜಗತ್ರಯಹಿತೈಷಿಣ್ಯೈ ನಮಃ. ಓಂ ಸರ್ವಾಣ್ಯೈ ನಮಃ. ಓಂ ಪರ್ವಾತ್ಯೈ ನಮಃ. ಓಂ ಧನ್ಯಾಯೈ ನಮಃ. ಓಂ ಸ್ಕಂದಮಾತ್ರೇ ನಮಃ. ಓಂ ಅಖಿಲೇಶ್ವರ್ಯೈ ನಮಃ. ಓಂ ಪ್ರಸನ್ನಾರ್ತಿಹರಾಯೈ ನಮಃ. ಓಂ ದೇವ್ಯೈ ನಮಃ. ಓಂ ಸುಭಗಾಯೈ ನಮಃ. ಓಂ ಕಾಮರೂಪಿಣ್ಯೈ ನಮಃ. ಓಂ ನಿರಾಕಾರಾಯೈ ನಮಃ. ಓಂ ಸಾಕಾರಾಯೈ ನಮಃ. ಓಂ ಮಹಾಕಾಳ್ಯೈ ನಮಃ. ಓಂ ಸುರೇಶ್ವರ್ಯೈ ನಮಃ. ಓಂ ಸರ್ವಾಯೈ ನಮಃ. ಓಂ ಶ್ರದ್ಧಾಯೈ ನಮಃ. ಓಂ ಧ್ರುವಾಯೈ ನಮಃ. ॐ कृत्यायै नमः। ॐ मृढान्यै नमः। ॐ भक्तवत्सलायै नमः। ॐ सर्वशक्तिसमायुकायै नमः। ॐ शरण्यायै नमः। ॐ सत्यकामदायै नमः। इति श्रीचण्डी अष्टोत्तरशतनामावली समाप्तः।